ଜାଣିଛ ମା ଜାଣିଛ ମା ଖାଇବନି କି ଝାନ୍ସି କାଟିବ ଦାଦିଙ୍କୁ କାଟିବ ଆସେ ଖାଇବୁ ଏ ଦାଦିଙ୍କ ମୁଣ୍ଡରେ ଉକୁଣି ନାହାନ୍ତି ଆ ବା ଉକୁଣି ବାଛିବ କହୁଛି ଦାଦି କଣ ସ୍କୁଲ ଯାଉଛନ୍ତି ତୁ ସ୍କୁଲ ଯାଉଛୁ ଉକୁଣି ଭର୍ତ୍ତି କରିକି ଆସୁଛୁ कौन बंद करी एटा खोला था तोर कौन असुविधा आ टिके ना कौन अच्छे आसे खाई दे के आसबू आ से लगुच सब कम कर दौची कुंडे की बेणी पकई देबू है भल से कहीं पकई पारूनी तू बा बड़ पिला हो जाइछु कहूचु बेणी कर